ຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ອັນນີ້ຄືໜ່ວຍປະຖົມພະຍາບານທຸກຄົນ ສູນບໍລິການສາທາລະນະສຸກ 24 ບາງເຂນ ສຳນັກອະນາໄມ ກຸງເທບມະຫານະຄອນຄັບທຸກຄົນ. ວ້າວ ພີ່ນ້ອງເອີຍ ນີ້ຄືແຈກຟຣີແລ້ວທຸກຄົນ ນີ້ແຈກຟຣີລະ. ອັນນີ້ຄືແຈກຟຣີນະຄັບທຸກຄົນ ແຈກຟຣີຄັບ. ອັນນີ້ຄືແຈກຟຣີຄັບທຸກຄົນ ມີນົມ ແລ້ວກໍຢາກັນຍຸງຄັບທຸກຄົນ ມີນ້ຳເປົ່າຄັບທຸກຄົນ. ໂອ້ໂຫ ຂອບຄຸນມາກຄັບຜົມ ແຈກຟຣີຄັບ. ນີ້ທຸກຄົນ ລົດອາສາ ປໍເຕັກຕຶງ ນີ້ກໍສູນພະຍາບານເຄື່ອນທີ່ ກົມການແພດ ແລ້ວກໍມີເຈົ້າໜ້າທີ່ທະຫານດ້ວຍຄັບທຸກຄົນ ທະຫານດ້ວຍຄັບ ທະຫານດ້ວຍຄັບ. ນີ້ທຸກຄົນ ເບິ່ງບັນຍາກາດ ເຫັນແລ້ວ ເຫັນແບບຄວາມສາມັກຄີແບບນີ້ເນາະທຸກຄົນເນາະ. ບ່າວຕົ້ນແລ້ວກໍມີຄວາມສຸກນຳເພິ່ນທຸກຄົນ ບ່າວຕົ້ນມີຄວາມສຸກນຳເພິ່ນເນາະ. ນີ້ທຸກຄົນ ນັກຂ່າວ ຫຼືວ່າໜ່ວຍງານຕ່າງໆເນາະທຸກຄົນ ມາທີ່ນີ້ກໍຮັບປະທານຂ້າວຟຣີນະ ຮັບປະທານຂ້າວຟຣີເນາະ. ວ້າວ ບ່າວຕົ້ນຊິພາພີ່ພານ້ອງເບິ່ງລອບໆເນາະ ເບິ່ງລອບໆເນາະທຸກຄົນເນາະ. ນີ້ ອາສາຮ່ວມອະກະຕັນຍູທຸກຄົນ ຮ່ວມອະກະຕັນຍູຄັບທຸກຄົນ. ແຟ້ມຫ່ວງບາງໆ ນີ້ຄັບທຸກຄົນ ນີ້ ກົມປ້ອງກັນສາທາລະນະໄພ. ໂອ້ໂຫ ມີແຕ່ຄັນຈັບໆເລີຍທຸກຄົນ ລົດເພິ່ນເນາະ ນີ້ດີໆທັງນັ້ນເລີຍທຸກຄົນ ພີ່ນ້ອງ. ທຸກຄົນເບິ່ງເອົາ ຕຽມຄວາມພ້ອມຄັບທຸກຄົນ ຄວາມພ້ອມຄັບ. ໂອ້ ອັນນັ້ນກໍຄືຫ້າງ JJ Mall ນະທຸກຄົນ ຫ້າງ JJ Mall JJ Mall ຄັບ. ນີ້ຄັບທຸກຄົນ ພື້ນທີ່ໂຊນຂ້າງໃນກໍ ເຈົ້າໜ້າທີ່ຕຳຫຼວດເພິ່ນກັນບໍ່ໃຫ້ລົດທີ່ບໍ່ມີສ່ວນກ່ຽວຂ້ອງເຂົ້າໄປຂ້າງໃນເນາະທຸກຄົນ ສ່ວນກ່ຽວຂ້ອງ. ວ້າວ ຄັບຜົມ ໂອເຄຄັບ ຄັບ ນີ້ທຸກຄົນ ລົດນັກຄົງນັກຂ່າວເຕັມ. ນີ້ຄືລົງທຳຂ່າວເກາະຕິດສະຖານະການແບບຈິງໆຈັງໆ ທຸກຄົນເນາະ. ນີ້ແຫຼະເຫດຜົນເປັນຫຍັງຈຶ່ງວ່າ ຄົນລາວຫຼາຍໆຄົນມັກເບິ່ງຂ່າວໄທ ເພາະເຫດນີ້ແຫຼະທຸກຄົນ ລົງຕິດຕາມຂ່າວແບບເຈາະເລິກ ຕົວຈິງ ສຳຜັດຈິງໆ ອອກຈາກໜ້າກ້ອງຈິງໆ ທຸກຄົນ. ນີ້ ເບິ່ງ ພາບບັນຍາກາດກະຊິງຽບເຫງົາເນາະທຸກຄົນເນາະ ງຽບເຫງົາ ເພາະວ່າພາບບັນຍາກາດເພິ່ນກະຊິງຽບເຫງົາ. ແມ່ງມົວ ແມ່ງມົວ ເຮີ້ຍ ຈະຫາຕັງ. ກຄົນ ນີ້ຄືຕະຫຼາດນັດຈະຕຸຈັກນະຄັບທຸກຄົນ ຕະຫຼາດນັດຈະຕຸຈັກເນາະ. ແນມໄປຝັ່ງນີ້ຍັງເຫັນທຸກຄົນ ແນມໄປຝັ່ງນີ້ຍັງເຫັນເນາະ. ຂ້າງໜ້າກໍຄືສະຖານີກາງບາງຊື່ ແລ້ວກໍຕຶກ ສຕງ ເນາະທຸກຄົນ ແລ້ວກໍສວນຈະຕຸຈັກເນາະທຸກຄົນ ໃກ້ໆຄຽງກັນເດີພີ່ນ້ອງເດີ. ໜ້າຈະເປັນຖະໜົນກຳແພງເພັດເນາະພີ່ນ້ອງ ຖະໜົນກຳແພງເພັດ ຖ້າບ່າວຕົ້ນຈຳບໍ່ຜິດເນາະ. ນັ່ງນີ້ແລ້ວກັນ ບໍ່ຕ້ອງໄປນັ່ງນູ່ນແລ້ວ ໄອ້ເຫຍ ໝໍຊິດນັ່ງນີ້ແຫຼະ ຊິດຍົກແລ້ວ. ນີ້ຄືບໍລິສັດອິດຕາລຽນໄທ. ເອົາທຸກຄົນ ວັນພຸ່ງນີ້ບ່າວຕົ້ນໜ້າຈະມາອີກເນາະພີ່ນ້ອງ ບ່າວຕົ້ນໜ້າຈະມາອີກລອບໜຶ່ງ. ທຸກຄົນ ອັນນີ້ຄືມິກຈະຕຸຈັກເນາະ ມິກຈະຕຸຈັກທຸກຄົນ. ນີ້ຄັບທຸກຄົນ. ໂອ້ ທຸກຄົນ ເຂົ້າໄປຂ້າງໃນ ຂອງແຈກຂອງແຖມບໍ່ໄດ້ອຶດໄດ້ຢາກທຸກຄົນເອີຍ ຂອງແຈກນະ ຂອງແຈກຫຼາຍກວ່າຄົນກິນ ອັນທີ່ແຈກຫຼາຍກວ່າຄົນຮັບເນາະ. ນີ້ຄືສັງຄົມປະເທດໄທທຸກຄົນເນາະ ຄືສັງຄົມປະເທດໄທ ເພິ່ນບໍ່ອຶດບໍ່ຢາກອີ່ຫຼີທຸກຄົນເນາະ. ນີ້ແຫຼະຄືບ່າວຕົ້ນເວົ້າວ່າ ນີ້ຄືປະເທດທີ່ພັດທະນາເນາະ ນີ້ຄືປະເທດທີ່ພັດທະນາ. ວ້າວ ຕຶກ ສຕງ ກັບມິກຈະຕຸຈັກກໍຫ່າງກັນປະມານ 300 ເມັດເນາະທຸກຄົນ ຫຼືປະມານ 500 ເມັດນີ້ລະ ບໍ່ໄກກັນປານໃດທຸກຄົນ ບໍ່ໄກຈາກກັນປານໃດເນາະ. ແຕ່ວ່າອັນນີ້ຍັງຢູ່ ແຕ່ອັນນັ້ນບໍ່ເຫຼືອເນາະທຸກຄົນ ບໍ່ຢູ່ເນາະ. ໂອ້ ບ່າວຕົ້ນກໍຊິຍ່າງໄປພັກຜ່ອນທີ່ສວນຈະຕຸຈັກພີ່ນ້ອງ. ຕອນນີ້ບ່າວຕົ້ນຊິຍ່າງໄປສວນຈະຕຸຈັກເນາະ. ໂອເຄພີ່ນ້ອງ ສຳລັບຄລິບນີ້ເນາະ ບ່າວຕົ້ນຊິອຳລາພາຈາກພີ່ຈາກນ້ອງໄປແລ້ວທຸກຄົນ. ຂອບບຸນຂອບຄຸນປະເທດໄທ ຂອບບຸນຂອບຄຸນຄົນໄທ ຂອບບຸນຂອບຄຸນ FC ທຸກໆຄົນເນາະ ທີ່ເຂົ້າມາໃຫ້ກຳລັງໃຈບ່າວຕົ້ນເນາະ. ຖ້າບໍ່ມີພີ່ນ້ອງໄທຊັບພອດ ບ່າວຕົ້ນກະຊິບໍ່ໄດ້ມາແບ່ງປັນນ້ຳໃຈແບບມື້ນີ້ກໍໄດ້ເນາະທຸກຄົນ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.